ในเกี่ยวกับมีเด็กกูอาจารย์พันยามาสิกังสีสักกระซ่าปงเจมยาวรีมิวเย่ตั้งพันในเกี่ยวกับมีเด็กเนี่ยที่ไม่ว่าขี้เจียวดูอาอาจารย์พันยามาสิกังสีลีเดม่าสเตมบาลาเสตงเย็นเย็นเรื่องปงอาเจตัวจังตรียาสีดีอาจารย์พันยามาสิกังสีลีเดม่าเรียนเพียงปงลงอาเสคันเจชาตัวเก็บบี ที่ใครเปียสีมติยาดีทั้งลีเดก้าชีวิตดีดูเรื่องกูนี่เนี่ยใจมาอาจารย์พันยามาสิกังสีลีเดก้าเรียนเพียงปงเจ้าชาตัวเก็บบีอาจารย์พันยามาสิกังสีเดก้าอีบริลามาสงฆ์อาจารย์เสสิยมยานเนี่ยได้ไปพบสามหมู่แต่ทางคนเนี่ยลีเซตเจนที่ชีเกตต้องอาจารย์เรียนเรื่องนั้นการดูแลยี่เอียสุมยานเนี่ยอาจารย์พันยามาสิกังสีจะได้ไปพบสามหมู่ดีสู้ๆวังแต่ทางคนเนี่ยลีเซตเจนยี่ที่ชีเกบี ฉันเสียดายเรื่องนั้นแต่เพื่อลงว่าพี่ป้าจะไม่ใช่แกดีกูด้วยสิยาดีณท้องนี่เสรีคุณเนี่ยดูดีอะต้องละด้วยด้วยตอนนี้เองอาสุญญาเนี่ยเพียงก็เช่นกันเช่นสกายเนี่ยอยากให้เอเอเสียหน้ามีอะไรแต่อยู่ไหนแกดีทุกปีอาจารย์พันยามาเสียลูกชายมุมยาทรงดีตาในคู่มาสกายอยากให้ก็เช่นเนี่ยมันเลยดีตามยาพี่ปีมันเลยดีตามเรื่องแต่ท้องนี่เสรีคุณเนี่ยเสียงยีอาป้ายนี่เนี่ยดูเช่นมันเสียงยีกูเสียงมีลากันตัวจังแต่เพื่อพี่ป้ามุมน้องมีแต่ลากันดี
ပြည်သူထိခိုက်ဒေဆုံးမှုများပြားလာခဲ့ပြီးဒဏ်ရာရသူအနည်းဆုံး1246ဦးနှင့်ဒေဆုံးသူအနည်းဆုံး960ဦးထိရှိလာခဲ့သည်KNU ထိန်းချုပ်နယ်မြေဒူးပလာယာခရိုင်ဝင်းရီမြို့နယ်ဖရာသုံးစုတန်ဖြူစည်းရဲ့လမ်းမဘေးရှိလွှရှမ်းရွာသို့ဩဂုတ်လအတွင်းကအကြမ်းဖက်မြန်မာစစ်ကောင်စီစစ်ကူပေးရန်တက်လာသည့်အကြမ်းဖက်မြန်မာစစ်ကောင်စီစစ်ကြောင်းကလမ်းမပေါ်ရှိလူငယ်3ဦးကိုဖမ်းဆီးခေါ်သွားပြီးတလကြာချိန်ထိသတင်းမရဖြစ်နေသည်ဟုဒေသခံများကပြောသည်လွှရှမ်းအကြမ်းဖက်မြန်မာစစ်ကောင်စီတပ်စခန်းကိုကရင်မျိုးသားလူမျိုးရေးတပ်မတော်တော်လှန်ရေးပူးပေါင်းတပ်ဖွဲ့ဘက်ကတလခန့်ကြာအပြင်းထန်ပစ်ခတ်ခိုက်သည့်အတွက်အကြမ်းဖက်မြန်မာစစ်ကောင်စီစစ်ကူစစ်ကြောင်းအပါအဝင်စခန်းတွင်းရှိအကြမ်းဖက်မြန်မာစစ်ကောင်စီတပ်ဖွဲ့ဝင်အားလုံးစက်တင်ဘာ17ရက်နေ့ညအချိန်တွင်စခန်းဆုံးဆုပ်ခွာထွက်ပြေးသွားသည်စခန်းဆုံးဆုပ်ခွာထွက်ပြေးသည့်အကြမ်းဖက်မြန်မာစစ်ကောင်စီတပ်ဖွဲ့ဝင်များသည်စခန်းကြီးအကြမ်းဖက်မြန်မာစစ်ကောင်စီတပ်စခန်းထံတွားရောက်ပူးပေါင်းရန်သွားစဉ်လမ်း၌တော်လန်ရေးပူးပေါင်းတပ်ဖွဲ့နှင့်ထိတွေ့ပစ်ခတ်မှုရှိသလိုတန်ဖြူစည်ရဲ့ဘက်မှအကြမ်းဖက်မြန်မာစစ်ကောင်စီစစ်ကူတက်လာခြင်းများရှိသည်ဟုသိရသည်အဆိုပါလူငယ်3ဦးသည်တန်ဖြူစည်ရဲ့သို့သွားစဉ်လမ်း၌အကြမ်းဖက်မြန်မာစစ်ကောင်စီစစ်ကူတက်လာသည့်အကြမ်းဖက်မြန်မာစစ်ကောင်စီတပ်ဖွဲ့များနှင့်ဖမ်းဆီးခံရခြင်းဖြစ်သည်လက်ရှိအချိန်တွင်လွှရှမ်းရွာရှိအကြမ်းဖက်မြန်မာစစ်ကောင်စီတပ်ဖွဲ့ဝင်များစခန်းဆုံးခွာထွက်ပြေးသွားတော်လဲထိုလူငယ်3ဦးကိုပြန်မတွေ့ရသေးကြောင်းဖားပြရွာရှိကျေးရွာတာဝန်ရှိသူတဦးကပြောဆိုသည်အဖမ်းခံရတာဟိုဩဂုတ်လပထမအပတ်ကတည်းကလွှရှမ်းစခန်းကိုအကြမ်းဖက်မြန်မာစစ်ကောင်စီစစ်ကူတက်လာတဲ့အချိန်အခုတလကျော်ပြီးဘာအစနှမမကြားသေးဘူးအကြမ်းဖက်မြန်မာစစ်တပ်တွေကသူတို့စစ်ကူတက်လာတဲ့အချိန်မှာအဲ့ဒီကလေးတွေကိုဖမ်းတာတက်လိုက်တာလားဘယ်ကိုခေါ်သွားတာလဲမသိဘူးမိဘတွေကလည်းနိုင်မရဲဘူးဟုအဆိုပါဖားပြကြေးရွာတာဝန်ရှိသူကပြောသည်တန်လွင်မြေရေကြီးမှုကြောင့်ကရင်ပြည်နယ်ဖန်အံရွှေကုန်းလိုင်းဘွဲ့ကမမောင်းမြို့အပါအဝင်မြေကမ်းတစ်လျှောက်ကကျေးရွာတွေမှာရေကြီးနှိမ့်မြုပ်မှုဆိုးဆိုးရွားရွားဖြစ်ပေါ်နေတယ်လို့ဒေသခံတွေနဲ့လူမှုကယ်ဆယ်ရေးအဖွဲ့တွေထံကနေသိရပါတယ်။စက်တင်ဘာ13ရက်နေ့မနက်အစောပိုင်းအချိန်ကစပြီးတန်လွင်မြေကြီးတဟုန်ထိုးမြင့်တက်လာနေတဲ့အတွက်ဖန်အံမြို့နဲ့ကမမောင်းမြို့တို့မှာတစ်မြို့လုံးနီးပါးရေကြီးနှိမ့်မြုပ်နေတယ်လို့ဒေသခံတွေကပြောပါတယ်။ဒါအပြင်လှိုင်းပွဲမြို့နယ်တန်လွင်မြေကမ်းနဘေးရှိရွှေကုန်းကျေးရွာအတွင်းမှာရေကြီးနေတဲ့အတွက်ကြောင့်နေအိမ်တွေအများပြားနှိမ့်မြုပ်မှုဖြစ်ပေါ်နေခဲ့ပြီးရေဘေးသင့်ဒေသခံပြည်သူတွေအတွက်တောက်ရေတန်းနဲ့စားစရာတွေလိုအပ်နေတယ်လို့ရွှေကုန်းဒေသခံတွေကပြောကြပါတယ်။ပြီးခဲ့တဲ့ဇူလိုင်နဲ့ဩဂုတ်လတွေအတွင်းတန်လွင်မြေရေကြီးမှုကြောင့်ဖန်အံကမမောင်းမြို့တွေမှာယာယီရေဘေးရှောင်ကဲဆဲရေးစခန်း20နီးပါးဖွင့်လှစ်ခဲ့ရပြီးရေဘေးသင့်ပြည်သူထောင်ချီကဲဆဲရေးစခန်းတွေစီမှာရောက်ရှိခိုးလုံနေထိုင်ခဲ့ရပါတယ်။တန်လွင်မြေရေဟာဘာအံမြို့မှာမြို့ရဲ့စိုးရိမ်ရေမှတ်အထက်သို့
งาเป็กเวคันจอลงยาวชินีบีนี่แกนี่เนี่ยนี่ในป้ายในทางดูเรนี่เนี่ยทุ่งตรีพิวในทางจ้าบุตรีเบทุกอย่างท้าวาเร่ตัดที่อาเจียมยาวแต่ลืมยี่ทำไมจีนี่ลามูจังก็มามองเนี่ยแพนแอมยูจะมีลงนี่บ้างยี่นี่มีเขบียี่เบตินดีดูเรกูยาอีเกซี่สักครั้งสิช่วยเปลี่ยนเป็นนี่ยาวาเร่แต่ลืมยี่ยี่จีมูจังตัวลาบุมันเลยกูรอวูโลตียาวาเร่ และสิ่งที่มีอยู่จริงมั้งจังแพนยูบอกมาอย่าอีเบี้ยวเกเซย์สักครั้งหาคู่แทนมันเนี่ยพูดเลยทายาเรลูลุงกูเกเซย์พูดเรื่องสิ่งนี้ที่อาวาร์เร่ใจถูกตอนนี้เอียนอาซูฮะก็ยิ่งมีด่าสิ่งเกเอยู่ตรงขยายเนี่ยมหาเมฆเพื่อผู้วางท่าเดือดตรงขยายเชื่อใจตอนนี้เอียนอาซูเรลได้ขึ้นมือลงงานเสนอมาและด้วยสั่งยืนนี่ละ ใจถูกตัวนี้เองอาสุซาเดนดีทางเนี่ยตรงเนี่ยด้วยเย็บบอเซตงจ้าสงเกเรลูเพื่อเย่ทุกอย่างจะเอียดีอาวาร์เลยใจถูกตัวนี้เองอาสุฮะแม้สิ่งมาอยู่มือจังพิจารณ์ในงานอาณาโกและในอาโกแต่อยู่เกเรจำเป็นมาสิ่งกังสีจะตัวแลมบุในทางเนี่ยเสด็จคุณเนี่ยเสด็จมาเสด็จตรงยันเนี่ยมาซาเดนเพื่อสิ่งเกล้าพิบิอะคู่ข้าตรงเนี่ยพิมยาวตัวบีพิบาร์เลยใจถูกตัวนี้เองอาสุจะเพื่อหาจะเพื่อซาเดนดีทางบีนาวตรงเนี่ยดากาลาด้วยจำเป็นมาสิ
会问你，比如说你也会问你呢，都等人家比路上开的路数吧的，再拖多人也硬要住家了，得会啥点地场呢？东尼别家呢？啊，江畔密码是阿那些，密别的体，啊，送来再不会问多没路，得啥标给吧的。